ဒီကောင်ချမ်းပြီးတဲ့ခါမှာမိမိတို့ခန္ဓာကိုယ်ဣရိယာပုဂ္ဂိုလ်ချမ်းသာမိတဲ့ဣရိယာပုံများတို့ပြုပြင်ပြည့်စင်ကြပြီတရားတော်ကိုရိုသေစွာနာပါတရားတော်ကိုနှလုံးသွင်းကြပါယနေ့သာသနာတော်နှစ်2500ကျော်လတဆယ်နယ်လေးရဲ့တောင်ကြီးမြို့ဘုရားဝိပဿနာတရားစင်နယ်လုပ်ငန်းစဉ်ပြန်ပွားရေးဖွဲ့ကွဲအမှတ်20နဲ့5မှာဝါဘကာလပြစ္စမပတ်ကျင်းပပြုလို့ပြီးတော့နေတဲ့မုဂ္ဂဝိပဿနာဆေးတားလု
မိမိတို့ကိုလန်ခင်းပေးထားတာရှိတယ်။ယောနိသောမနတိကာရနှလုံးသွင်းမှန်မယ်။နှလုံးသွင်းမှန်ထားဖို့ရန်အတွက်အကျိုးနေ့တုန်းကယောနိသောမနတိကာရကိုအဋ္ဌကထာပြောခဲ့တယ်။နှလုံးသွင်းမှန်ထားဖို့မကောက်ဖို့ဖြောင့်ထားဖို့ဘယ်ကိုဖြောင့်ထားရမလဲ။ပရိကံဥပစာအနုလောခုတ္တရပုမဲ့ကြည့်啊အဲပရိကံကနေစလာတဲ့ပုဂ္ဂိုလ်ဟာမဲ့ရောက်တာနေဒီပိုင်းနဲ့အဲ့နိဗ္ဗာန်ပေါ်လာလိမ့်မယ်ပရိကံကနေစမသွားတဲ့ပုဂ္ဂိုလ်မျိုးတွေအတွက်နိဗ္ဗာန်မရှိဘူးနိဗ္ဗာန်ဟာ31ပုံလိုဒါနကောင်းမှုပြုံနဲ့ရောက်သွားမဲ့နေရာမျိုးမဟုတ်ဘူးဘယ်လန်းကိုသွားမလဲပရိကံဥပစာအနုလောခုတ္တရပုမဲ့ဟုတ်ကြပြမပြောနဲ့တော့အရှိအောက်သာဘာလဲဆိုတာကရောက်အဲ့နေရာရောက်တဲ့လူကတွေ့သွားလိမ့်မယ်အဲ့ဒါဟာနိဗ္ဗာန်ပဲ31ပုံထဲမှာမပါလို့သူ့အဝဋ္ဌဘုံလို့ခေါ်တာအဝဋ္ဌဘုံအခိုက်အတန့်မက်ကိုရောက်သွားတဲ့ပုဂ္ဂိုလ်ကမြင်ရတာရောက်သွားတာမျက်မှောက်ပြူတာအဲမျက်မှောက်ပြူရတာအဲ့ဒီလမ်းမသွားတဲ့သူကတော့မျက်မှောက်ပြူမှာမဟုတ်ဘူးဒါကြောင့်မလို့သူ့ကိုမပြောရဘူးဒီနိဗ္ဗာန်ဆိုတော့ပုံကြီးတစ်ခုလုံးမထင်တော့မှာဆိုလို့အဲ့ဒါလမ်းခင်းပေးတာဖြောင့်တာလို့စိတ်ကိုမလိုရမလဲယောနိသောမနတိကာရအဲ့ဒါပဲနှလုံးသွင်းတာဒါဒီနေ့၃ရက်မြောက်တော့နေ့ရောက်ပါအဲ့တော့ဒီနေ့မနေ့ကတော့လမ်းခင်းခဲ့ပြန်နေပုံကကိစ္စရယ်ပရိကံကိုပြုပြင်တော့မှာပုပ္ပကိစ္စနဲ့ပုပ္ပကရဏလို့နှမျိုးပြောခဲ့တယ်ဒီခရီးတစ်ခုထွက်တော့မယ်ကြံရဲကြိုတင်ပြီးတော့အဝေးတွေကပြုပြင်နေရတဲ့အလုပ်ပါတစ်ခုအနာနီးမှလုပ်ရတဲ့အလုပ်ပါတစ်ခုရင်ရထားနဲ့သွားမယ်ဆိုရင်ရထားပြင်ဆင်ရတာကကြိုတင်ရတယ်နန်းမှာစားဖို့တော့ဖို့ကအနာနီးမှထည့်ရတယ်ဟောအဲ့လိုလေအဲ့လိုရှိတယ်လေအဝေးကပြင်ဆင်ရမှာရဲ့အနီးမှာပြင်ဆင်ရမှာရဲ့အဲ့ဒါကိုပုပ္ပကိစ္စလို့ခေါ်တယ်ပရိကံလို့ခေါ်တာမိမိတို့ရုပ်ဖတ်30နေကြတယ်တပည့်တော်တို့ဤခန္ဓာ5ပါးယုံနာ2ပါးကိုမြတ်စွာဘုရားအားလှူဒန်းမာကြီးမဆိုးဘူးလားပြီးရင်သူတရားအထုတ်တော်မှာဟုတ်တယ်မလားတရားအထုတ်တော်မှာအဲ့တော့ဆရာသမားတွေကဘာလုပ်ပေးရလဲဆိုတော့မဟုတ်ဆရာတော်ကြီးကဝိပဿနာရှုမှုနောက်ထပ်ဒိဋ္ဌိဖြုံမှုရှင်းတာလို့ပြောလိုက်အဲ့ဒါကြိုတင်းထားရမှာကြိုတင်းထားရမှာအဲ့ဒါညာတပရိညာနဲ့အသိပြုတ်ဆရာသမားကဖြုတ်ပေးရမှာပြီးတော့မှသွားတော့လမ်းကြမှာဖြုတ်ရမှာကိုယ့်ကိုဖြုတ်ရမှာအဲ့ဒါတိရဏပရိညာသွားနေရင်လည်းဖြုတ်ရမှာကတိရဏပရိညာအပွားပြုတ်သွားနေရင်လည်းဖြုတ်ရမှာကပွားပြုတ်ဟိုးမဲ့လေရောင်လေးရောက်တော့ဘယ်ပြုတ်ပြုတ်သွားတာမက်ကိုရောက်မှအပေပြုတ်ပြုတ်သွားလဲဆိုတော့ဟိုကဘွားကနေဆိုပေါ်လာတာ
ဟုတ်မှာကြံပြုတ်တင်ပြင်ဆင်တဲ့သဘောဒီတစ်ခါခန္ဓာညာရောက်သဘောပေါ့ပရိစ္ဆာသမုပ္ပါဒ်သင်္နှံကိုပြောမယ်လို့စိတ်ကူးတာဒါမှမဟုတ်လို့ကြိုးတင်ပြင်ဆင်တဲ့အပိုင်းကပြင်ဆင်နေတော့ပရိက္ခံပိုင်းမှာပဲခုရှိသေးတယ်လို့သဘောထားတံဖာကိုရင်ညွှန်းပြီးတော့ပြောနေတာလည်းမေးတော့မေကဝိသီမေကဝိသီဝိသီဆိုတာခရီးစဉ်ကိုပြောတာ မိမိတို့ဟောနေကြပြောနေကြနားနေကြကညံစင်ပါစင်လဲကုဟာကဝိသီစင်ဝိသီဆိုတာလံခီဝိသီဆိုတာလံခီမြေစိတ်ကလေးတစ်ခုဖြစ်လာတာဘယ်လိုဖြစ်တယ်ဆိုတာကိုမြတ်စွာဘုရားကလံခီလံခင်ပြတယ်ကျမ်းစိတ်ကလေးတစ်လုံးဖြစ်လာတာဘယ်လိုဖြစ်လာတယ်တွေးစိတ်ကလေးတစ်လုံးဖြစ်လာတာဘယ်လိုဖြစ်လာတယ်ဆိုတာကိုလံခင်ပြတာကိုအဲ့ဒါဝိသီလို့ခေါ်တယ်ကိုလည်း နိဗ္ဗာန်သွားလံခီညံစင်းနေနေပြောတာကတော့မိမိတို့နားထောင်လာနားထောင်မှာမောနေပြီပေါ့ဟုတ်လားနားရှမ်းနေပြီအဲ့တော့မသိသေးတဲ့ဝိသီဆိုတဲ့ခရီးစဉ်နဲ့သွားမှာမေကဝိသီဘာဝိသီလဲမေကဝိသီမေကိုရောက်အောင်သွားဖို့အဲ့တော့ဒီခရီးစဉ်ရယေရှုတော်ရှင်မိုးဆရာတော်ဘုရားကြီးရဲ့ဥပ္ပါနေတရားများဥထိဋ္ဌပြီးတော့ခန္ဓာညာရောက်ကျေးဇူးပြုလို့ဟောကြားမှာဖြစ်တယ်တွေ့ကြ မေကဝိသီလို့ခေါ်တယ်မေခီးစင်ကြီးကိုမထွက်ကြမီရှေဥစွာပုဗ္ဗကိစ္စလို့ခေါ်တယ်ပုဗ္ဗကိစ္စပုဗ္ဗကရဏလို့ခေါ်တယ်အမှုကိစ္စတွေကြိုတင်ပြီးတော့ပြုလုပ်နိုင်ထားကြပါစေခြင်းကြောင့်ငါဤတံပြီးတော့ယနေ့နန်းနဲ့ခင်ခန္ဓာဉာဏ်ရောက်ကျေးဇူးပြုလို့ဟောကြားရမယ်တရားတော်ကိုလူနှင့်လူတန်ရောစဉ်စွန်ခြင်းတရားတော်လူနှင့် လူနှင့်လူတန်ရောစဉ်စွန်ခြင်းဤဟုသောဒီတရားတော်ကိုဒေဝိသံသုတ်တံသေသနာတော်မြတ်ကိုမိညာဉ်ကိုကပြုပြီးတော့ယေရှုတော်ရှင်မိုးကိုဆရာတော်ဖျာကြီးတို့ရဲ့ဥပ္ပါနေတရားအတိုင်းခန္ဓာဉာဏ်ရောက်ကျေးဇူးပြုလို့ဟောကြားမှာဖြစ်တဲ့တွေ့ကြောင့်ဒေဝိသံသုတ်တံသေသနာတော်မြတ်ရဲ့မူလတရားပိုင်ရှင်ကြီးဖြစ်တော်မူသော သုံးလောကဒေါတာသဗ္ဗညုမြတ်စွာဘုရားရှင်ကိုရောမြတ်ကြီးရဲ့တဏ္ဍာတော်မှာဂိဟောတော်မူနေတဲ့ သီတော်မူမြင်တော်မူတဲ့သဗ္ဗညုတဉာဏ်တော်ကြီးအာယုံပြုကြအကုန်လျက်တရားပိုင်ရှင်မြတ်စွာဘုရားအာနမောတတ္တသုံးချင်းရွတ်ဆိုပြီးတော့ရှေခိုးပူဇော်ကတော့လိုက်ကြရအောင်နမောတတ္တဘဂဝါတော် Namo Tantra Bhagavato Arahato Dhamma Sambuddhassa Namo Tantra Bhagavato Arahato Dhamma Sambuddhassa တရားပိုင်ရှင်ဖြစ်တော်မူတဲ့မြတ်စွာဘုရားနမောတတ္တသုံးချင်းရွတ်ဆိုရှေခောပူဇော်ပူမြော်မှလျောင်းကတော်ကြံပြီးတဲ့နောက်ထိုပြန်ရှင်ကိုရောမြတ်ကြီးဟောကြားတော်မူခဲ့တဲ့ပရိစ္ဆာသမုပ္ပါဒ်ဒေသနာတော်မြတ်ကိုပါဠိမဖယ်မြန်မာစကားသက်သက်နဲ့ခန္ဓာဉာဏ်ရောက်အောင်လို့ကျေးဇူးပြုဟောကြားတော်မူခဲ့တဲ့ယေရှုတော်ရှင်မိုးကိုဆရာတော်ဖျာကြီးတို့ရဲ့ဉာဏ်တော်ကိုလည်းပူဇော်တဲ့အနေနဲ့
ဘုဇောလိုက်ကြာရအောင်ဝိဇာတဏှာယင်ခံဥပါဒံကညောင်းယုံနံဘောဘေမမျိုးမျိုးမအမေအမြင်မပြဆက်ဆံသည်ဟာ ကံယောင်းနံယောင်းကံအဖံဖြစ်ပြေမသကျသတိမြာကထေရှားပြုပြေဤဖန်စင်အကြောင်းညာလူနဲ့မြတ်စွာနန္ဒဝါ ဖြစ်လာရမှုမဟုတ်ဟူညံဖြင့်ရွှေမြော်သာလို့
วัชกรดาปรบัยกามยาสวาพยากุมีเลยยาสวาพยาเช่นกอลจีนีกอลมาเลยจีนีกอลมาหายมาดันนั่นไม่จีบาเลยนี่อะไรกามาจีนีกอลมาตีเดียกองลงกูตีเดียลุจวัญญาเนี่ยบาเลยเด้อแต่เป็นยูสุดเลยสกลงกูตัวกันเบียร์แล้วเนาะปงดากูแต่เป็นยูรู้สุดแล้วโอ้แต่บางสันนันดีดีแต่เป็นยูแต่บางลงสงกูสันนันดีดีรอมูนายเนี่ยเดี๋ยวจะเอาแต่เป็นยูปงดากอลมาหา แต่เป็นยูดันยาเลยกว่าแต่เป็นยูดันยาสุดาบ้าเลยลุงส่งอาลุงอุติรับบ่อาลุงอุติรับบ่อาลุงอุติเดี๋ยวสุดเลยเดี๋ยวเจ้าญาณนี่ละไอ้ยาวุฒิสังกัดปรบัยกันดูปรบัยยานเป็นกุมยาสวาพยากรตอนนี้ต้องจ้าละละส่งงานตัวงานนี้ส่งงานตัวงานนี้สอดีเดี๋ยวสุดจ้าเว้นตัวละไอ้เราเว้นตัวเราปุ่นเราเลยดูเลยเดี๋ยวนี้ยาทั้งนี้เนี่ยบีบีเราตัวเลยสังกัดเจ้าหน้าที่ยี่กอลมาเจ้ามีปัญญาสิบ่ จริงก็มันนั่นไม่จริงเลยเด้อแต่บางสันนิษฐานที่ตั้งเป็นอยู่ลงส่งนิยามการมาตีเดือดรูปย่อเลยเด้อแล้วเขาจะลาเด้อที่พี่จะเจอเนี่ยแสดงว่าเขาจะลาโมเพนเนี่ยสูรุษีที่พี่รู้มาทำบัวเสียงพี่ฮักกูจะเกี่ยเดือดรูปเกี่ยเดือดรูปเพี้ยนเลยไม่เด้อเขาเห็นเราจะฮักกูที่รู้มาทำมาบ่เลยโมเพนเนี่ยเรามาทำจริงเนี่ยจะพอบ่เลยตัวเราแต่ยังไม่ละไม่ดีกูเลยนะพยายามเลยดีละ นั่นเป็นสันนิษฐานที่อารมณ์สงบนิยามการมาตีเดือดรูปย่อเลยเด้อไม่เข้าคู่เลยไม่เข้าคู่งั้นพยายามไม่เข้าคู่เลยพาวิลเลสเลยไอ้เนี่ยไอ้จะใส่ยี่อะไรใส่มาไม่เป็นโอ้ตอนนี้ตอนนี้ใส่ท้ายเนี่ยใส่ซ้ายเนี่ยซ้ายเนี่ยใส่ยี่อะไรใส่มาไม่เป็นเลยไม่เข้าคู่กว่าเลยแล้วสุดสุดแล้วเลยอามาเนี่ยไงเชนเยมาตีละเชนเยมาเชนเยมาตีละเลยเชนเยนอกงตีเลย เอ้ยแต่เป็นยูสุดเลยสกลงงานเราตุบยานี่อะไรเราเบียวเราไม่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 
Pobindiwada, Devan Seku, Adwakaya. Pobindiwada, Devan Seku, Adwakaya. Budi Abo. Budi A. Tatiana, Wizanya, Domala. Wizanya, Doma, Banshin, Swino, Boots, and Beautiful. Let me add a map. Hotamura. คนน่ะก็ตัวตะเปญอยู่สรว่าอลุงสงเนี่ยตะกามาตีเลยสรว่าซ้าเนี่ยเนี่ยตีเลยสรว่าอีเพ็ดตัวล่ะโอ้หอดมล่ะถ้าเป็นแม้ตัวบางกูไปบางแล้วสรว่าตะเปญอยู่สรว่าน่ะบางกายกรรมน่ะบางกายกรรมญาณปุพเพกรรมญาณนุปริโวตังน่ะบางอลุงสงต้องกายกรรมกายกรรมนี่ญาณปุพเพกรรมญาณนาลิงชีทวาชีเลยพญาจรเลยบดุว่าชีทวาเลยญาณกันเนี่ยญาณ2คู่ปลายนี่ล่ะ กันเนี่ยนักคู่ปลายนี่เนี่ยมามิมิโดจรกันห้าชีตัวล่ะบดุว่าชีอ่ะตัวตั้วนี่ตั้วนี่ล่ะล้านนี่ล่ะฉิรองล้านบีตั้วนี่ล่ะงีดิติงไงไดๆงองตองตองสึกก็ด้วยเชียนอ่ะด้วยเลยล้านตั้วนี่ล่ะเลยเบี้ยหลูบลูเพ็ดตั้วมาหนองไม่ติดผู้บ่อะกันปยาท่านท่าล่ะกันอู้ซีนี่ล่ะญาณมะบ่าวพุทธะโหจรตะบังกายกรรมญาณปุพเพกรรมญาณอนุปริโยตะ แต่บางหลงสงต้องกายกรรมกายกรรมที่ญาณปุพเพกรรมญาณนั้นเลยเสียทวาชีญาณอนุปริโยตัญญายะนอกตัวตาลินที่กังก็ไล่ยาได้ญาณยะนอกก็กังก็ไล่ตามิมิโดจรกังยะนอกกังยะนอกก็สึกก็ไล่ยาตัวล้านนี่แหละล้านนี่ล่ะสึกก็นี่ชีจ้อตัวชีก็สึกสึกนอกก็กังก็ไล่นี่ล่ะนี่พุทธะจรกังยะนอกก็ญาณยะนอกก็ไล่ยาตาสึกแท้มาบดุปยาท่านนี่เลยไม่รู้ญาณปยาท่านนี่ ไอ้ยันพิจารณาเนี่ยเด้อเด้อแต่ยังไม่รู้พยายามจะกูรู้ไม่ยากจีเหตุผลฮะตัวเองเลยยังอาศัยกันกันกันนอกกันกันกันตัวนี่เราสาเหตุเลยยังอาศัยกันสาเหตุกันกันนอกกันถ้าเราอันนั้นไม่รู้เลยไม่รู้เลยไม่รู้เลยไม่เลยอะไรได้เพียวโอ้ทีนี้ไม่รู้เลยไม่มีรู้จริงอยู่ว่ามาเลยอารมณ์ลดนั่นเป็นยุ่งด่านยาละไม่รู้เลยไอ้เด้อพาร์ทเพี้ยเพี้ยชู ทิศาตีတော့ညာทิศาตีทิศาตีတဲ့ညာခြံရန်လိုက်ทิศาตีတဲ့ညာမကုန်းစရာတော်ကြီးတို့ကပြောတယ်ทิศาตีပြီးမှလှူပါလို့ပြောတာလေဒါနာကိုဒါနာကိုဥဒေပြောတာทิศาตีတာဒီခြံလိုက်ညာလားလှူတာဒီခြံလိုက်ကန်လားအဲ့ဒီကန်ဘယ်သူနောက်လိုက်နေညာငါရှိရသွားတာ
Hold on, and I'm a wee better than I'm here. Buddha, do you know, Yano Biatani, Yano Uzi, Nidus, but all the people, Saganta Longio in Talone, Talone, Jade, my Piatwa, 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 we should appear to what this ago to be horned. The only get Nadu collide, they were rather each happy, Nadu collide. And Belinda got Nadu corned on what do of Alone. But my mother was on it. Payalujano, Miana, no? Payanga Balone? The mother was on. Talone and Talone Jarema, the mother was on Dwale. Sangatalone at Long Jaremali, Mimi do Jano, Balo Amaletro, a beer, she canaya, canaga, Mimi do, no got 12 like a Wesigan Yili. Sangabioni, the Jana Wesigana. And he was in Ganya now, but Sangatalone at Long Talone at Long Talon Biman, Talon Biora, go. Talon be doing the Long Talon be doing the Long to the Malayna, Mumianga, Miano and Giro. What am I? I got the bike, beat or the bike. Oganda. Oganda, Musula, Oganda, Oganda, Donguchite, Dongu Mumi Bunyanga, Oganda, Jama, Pianuavi. Not Oganda, so let's go, Pianuavi. Not Oganda, so let's go, Pianuavi is a Suranga, Noga Suniraga, Pianuavi Diraga, Nyanga Nagua Lita, Ganga Shia Dwada, Hotamula, Ganga, Nyanga, and Mimi do a putu them, eh? Jin you are Ali. Jin you are the Mansa Payado, Ben Mimele. Ben Mimele, the Pai Chen, the Long Yam Holder, the Pai Chen, say the Ku Yam Holder, the Pai Chen, the Guni Uberma doing it, doing the Valalo Dila, when a Jadwabi, Jadwabi may be a dobby to the Chet of Dila, and Manebuli, that we better not alone in Alu Surabo. Nya and local alone in Abo. And yeah, I love Mamma Love when I tell you to call you at St. Nago, Nagani, Coco Bound, like you're a Poe in ye, Dan, Danilo. Hola, Poe in ye, Dan, Raja, a David Machine, who is Anka Mau, Yoda. Hotamala, I got Tago Namuna, you are Mali, Mimiroa. Now, Piaga, Sayama Dirava, the Kananyan side, Piaga, Mianan, Kanagonyan side, Bizabio Nira, Kanagonyan side, Biro Nira Lee. That did you go, Damimiro Nale is a Colonel Dona Boya? I know, I mean, I'm here, people don't have this. I will need a minion name, but they don't need a little Masua Ula. Eh, I don't have a go, I take go let the guard, and I got go let the piece of bangle let the Yamu Tiwiza look on a boat, him be there, so we pay an edo Zagasa, Nidanchi Ali. Tapi, eh, you got a man, they let the Naga let the piece of bangle let the Tiwiza Picket, the Tibido, make only who maybe as a maple qua, maple palm, maple, so she got a man. ဒီတော့သိကျင်တာကလူဟာလူတန်ရောစဉ်ကိုမစွန်မဲနဲ့သေပြီးသည်ဤနောက်မှာဒုက္ခခံတဲ့ချုပ်ငိမ့်တဲ့နေရာကိုရောက်နိုင်သလားလို့မေးတာလူဟာလူတန်ရောစဉ်ကိုမစွန်မဲနဲ့သေပြီးသည်ဤနောက်ဒုက္ခခံတဲ့ချုပ်ငိမ့်တဲ့နေရာကိုရောက်နိုင်သလားအပိုင်ပိုင်နော်နံပါတ်1လူဟာနံပါတ်2လူတန်ရောစဉ်ကိုမစွန်မဲနဲ့ ဒီပြီးဒီနောက်မှာဒုက္ခခံတဲ့ချုပ်ငိမ့်တဲ့နေရာကိုရောက်နိုင်သလားမရောက်နိုင်ဘူးလားမရောက်နိုင်ဘူးလေဖေဟာရောက်နိုင်လားမရောက်နိုင်ဘူးလေဒါဖြင့်ဆက်မေးမယ်ဗျာလေလူဟာလူတန်ရောစဉ်ကိုမစွန်မဲနဲ့သေပြီးဒီနောက်မှာသုခတိကိုကိုရောက်နိုင်သလားလို့မေးတာဟုတ်လားသုခတိကိုကိုရောက်နိုင်သလားလို့မေးတာလူဟာလူတန်ရောစဉ်မစွန်မဲနဲ့သုခတိကိုရောက်နိုင်သလားရောက်တယ် တရားပကဘူးကွာတထောင်မကဘူးကွာနဲ့တထောင်မကဘူးကွာလို့ပြောတာဆယ်ရာထောင်ကြီးကွာရောက်တယ်လို့ဘုရားဟောတယ်။တံပမဲနေနေပြောတာနော်။ဒါဖြင့်ရှင်ကြီးကောတမအစစ်အစေလကလို့ခေါ်တယ်ပရမိတ်တက္ကရုံးနေသေပြီးစီနောက်မှာသုခတိရောက်နိုင်သလားလို့မေးတယ်။မရောက်ဘူးလေ။ငါဘုရားသိရတော့ငါသိတာအတိတ်ကိုပြန်ပြီးငါကြည့်လိုက်တာ 90%ပဲဘလောက်ကိုပြန်ကြည့်တာလေ90%ကဘာဘယ်နှစ်ယောက်တွေ့လဲအဲ့ဒီတယောက်ကလည်းတခြားသူမဟုတ်ဘူးကွာငါတဲ့ဖះလေကန်းနဲ့ကန်းရဲ့အကျိုးတရားယုံကြည်တဲ့လေးသူကယုံကြည်တဲ့သူဖြစ်ခဲ့တော့ငါတယောက်ပဲရောက်တာလေကန်းနဲ့ကောင်လေးတယောက်မှမရောက်ဘူးဆိုတော့ဟိုဝဆကွန်းကဘာဘိုက်ကိုပြောတဲ့စကားလုံးတော့အဲ့ဒီတော့ဒီနေ့ထုတ်ဖော်ပြောချင်တာကလူဟာလူတန်ရောစဉ်မစွန်မဲနဲ့ ဒီပြီးဒီနောက်မှာဒုက္ခခံတဲ့ချုံရင်နိဗ္ဗာန်ကိုရောက်နိုင်မှာသလားမရောက်နိုင်ဘူးဖះ
Luhan luhan yang saya mesti memang ni, tapi di nama tu kan dia go yang naik madalah tu, yang naik ni elu kau le, macam fuh yang dia nak kau, macam yang dah kan, luhan luhan yang saya mesti lalu, ada mula, yang dah, yang dia sura kan, luhan luhan yang saya mesti memang ni, yang naik ni, dan tahu pih tua mana, tapi tiga apa pih dua dalam miro, luhan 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 yang saya mesti memang ni, tapi di nama tu kan kata ni cuma ni ni bangku yang naik madalah tu, apa yang kan? Mayau pun, ku mimi juga, juga kadai cuma ini ni aku yau pun yang dua atau ni jada, ada mana? Tapi yang pasang am, luna, macam bola de, ada mimi juga jenis bo, luna luna yau jenis gosong am, ada mana? Luna luna yau jenis gosong am, sudah tapi bola tapi tak gos jenis am, dia yang jenis itu mah, tapi bukan kisali. Ku mimi tu kan doa doa me, mereka witi ni doa me elu biar dah le. Yang sini mana doa bukan? Tapi me yang sini tuan tuan biar doa mah. Eh mereka witi sura mekayi lah, meku doa le kayi lah. Ada mana? Mereka witi apa le? Meku doa le kayi lah. Eh langsir dah ini doa mah. Nuat langsir ku cai sana belu le. Perikan, ubesa, anulo, godrabu, me, siapa ni pun ayam biar. Ada mana? Mak, tuh mau pu, mak biro pu lah mampu, pu lah tu, mak le, ni bang mak pu le, ni bang mak, ni bang nam mak ganda, ni bang nam pelan dah sura si dah, ni bang mak mau biro abi ayam ayam eh, anak, mak biro lu cincang ni ada abe, mak biro pi cincang ni ada abe, faham mula, kami ayo di mak awi tidur, mak hilang aku di lagi tu, ngapa cakap mak awi tidur, ngapa ni ayam ni dah sura dia mampu, kalau kami mak biro apa abe le, yang wang wang, beri ayam ni lu yang tu mana mesti. Yang asal dia ni, benda yang yau ni. Tiba, ni ada pun tiba. Kau pilih mian, pilih mung, pilih sahul tu, tapi kau cakap dia ni asal ni biola ni. Ni asal ni, ni asal ni biola tu. Ni asal ni aku dah ni, ni mama pilih ni, perlu kau sendiri mula. Ni pilih bela. Mereka tiba, tamari lah kau kemarin ni asal ni dah ni. Hala, jauh je, jahat hari, tengah diu ni asal pilih asal ni dah. Dia nak tarik dia jauh, jauh tarik, jauh pun awal dia, biar ni biri. Kemudian nasi ni saya rawang memang zaman naja tarik dia jauh, nanti dia mukul dia kalau cuma ni dah, saya rawi dia halai. Kemudian nasi dia halai itu, kubian ni dia luna luna yang jadi, lepas itu jauh pun ada masih ani biar ni biri. Ada mula, juga mesti dia pegang leh halal. Mereka wisi jangan mesti uli, mereka wisi tu kau doa mana, mereka doa mana, mereka doa mana. Mereka doa dek kayi langgu, witi. Mereka doa dek langgu kayu, witi lu korah. Witi sura kayi lama. Adi lama aku cah biar le biar le aku belu lale. Perikan, ubesa, anulong, godrabu, me, erabe. Tiba kan perikan le, ubesa le, anulong le. Erabe aku bisanya tanti dekah set doa dali. Bisanya tanti dekah suan sambil obi doa dah. Nasib nipan gua boleh kan? Nipan ni mereka dah aram na bisnya na bisnya tu bisnya tadi tu waktu demam sahun dua bili, ini tu dia arah dia boleh dong jam. Mimi tu dua punya yang ni dia sura sumpah naik jual siam eh. Kalau gua langkai logan langkai jual jen hari tu gua, ke air lo luhan luhan yang saya masuk mana? Nipi di nama tu gua kata yang cuma ni nipan gua yang naik madalah lumi rom yang suap jaga melayu hulu biar eh. Tu ke dia tu yang naik madalah sura yang naik ni elu biar eh. Kau dah mula. Tercakap tadana roma, bukan tadana roma. Tapi hari cakap apa kori? Ini yang yang naik dah. Tukar dia yang naik dah lama biro. Mau yang naik mula, yang kah ngat, yang saya berdua dah lupa deh. Kau dah mula. Di leh apa itu orang meli? Luha luna yose masuk mana? Tukar dia tu tuan me, mau yang kula. Tadi deh, bahasa jari. Luha luna yose masuk mana? Tukar dia tu yang naik lah. Mereka naik musa dekat, bang kuat cahaya ada leh sura itu bawa mahai. Ada mula, mimi lo bodoh badan ni, tercahaya badan dia, bang kuat cahaya ada leh sura. Tua yang lain si mu, masih mu kuat cahaya ada. Tua yang lain si mu ni, masih mu kuat cahaya ada. Tua yang lain si leh sura di, mungkin si bang lain kiri, mungkin si bang ni biasa ni, bagus di niang di, tisan ulami kanyang bo, panjang le, tisan ulami kanyang, tisan ulami kanyang ye, siapa panjang le, ami bodoh badan, apa bodoh badan, pi deh lo jauh dia main niang di, kama tak ada niang bo. Kamanda kena nyanyi besok mana tu kiri u yang mesuruh pihitau, ada mula. Kamanda kena nyanyi besok ini lu tanya saya masuk mana le, tu kiri u yang mes.
Panjangnya biasa wa. Kamu tak kedanya, betul be. Ami panjang biara, betul le be le. Enak tu kiri jauh jauh jauh, kamu ada jauh putih jahani le. Tu kiri jauh jauh jauh, alu dah alu lagi dok. Jauh pun ada cikgu alu putih jahani bi no. Yang lain ni de, jauh pun alu kan ada kuat kuat logo. Alu dia alu kan ada tanah di la alu kan dah yo ni bi le, tanah di la alu go. Aida, di mana tegu biomanga dahamu luhan luhan yang saya mesti memenuhi debi di nama dekat kat ini cungi ni, ni bangku yang naik madalah seragu gubioma. Aida, di dekat kat ini cungi ni, mesti mahu bu, babi lu mahu dale, luhan luhan yang saya gua mesti solo. Luhan, ke luhan luhan yang saya berlalu semua le, luwe, mana luma luwe saya, luma ini benda berlalu berlalu gua ni luya amle sura, sejari bi mahu, dah nanti hari. Pari le, wisi kai sari, sejari hobi ribe be ni nangan, mesti jahbu le. Tatan niya wisi kai sari. Upa mah biom eh, luha tiri le lu biom eh, lu bahvi le, tiri sura bahvi dah le. Tu tak mesti ngabu tu sekau. Ayo tercuba perlu biom itu, anda ini yang doa bihwa le, apa yang doa le? Bahvi dah gu biom dah le. Nanti yang gu biom ni le, buat apa tu biom doa bihi le, bahvi biom le. Tiada aku bawa terbaik tu biang tua biang biasa lor. Nanti aku akan biar biar ni bawa terbaik tu biang tua dek. Aku gini cuci tua biasa ni cuci. Ada cuci ada. Ani sah yang tua biasa. Bahagia biar ni lah dek. Tiga jam dia aku. Tapi tiga jam dia aku mat. Nanti apa pilih dia dek. Hola. Tiga jam dia aku mat. Apa pilih dek. Nanti apa pilih dek. Tiada terbaik pilih dek dah ni. Tiada aku macam ni dek cuci lor. Ada cuci tua biasa. Eh cuci ada gini cuci tua biasa. Sungguh cuma ada sahun awi, ah, tapi sahun ni apa? Tiaw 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 ini apa? Bahagia nama lelupi ni lah. Dijen dia aku, dijen dia aku. Enak tanah ni aku si kisah, panggil sah le. Tanah ni apa ni? Yang wang wang ni dah le. Ada yang wang wang ni dah pilih dia dua jauh. Yang wang wang ini tuan mesuhi lembang aku yang naik mama lah. Ada itu di ni apa? Di ni biar mesuhi apa? Bahalai peni apa le? Lu ni lu tanya orang aku. Mimpi tu dia mahu, luna, ada sewu zaman, kehilangan bahu, madek hema, jodoh pun senarai, mahu bagi sampai, ada mula, hobo yang mah pun lumba yahu, hobo baca mah tenbe lumba yahu, sosis dia, jodoh pun lo tenbe ame, tak tu bi dua bi lo, konya tu meja orang dua he, tiada pada zatoh malih, konya tu me, tak tu bi yo yang mesui, me bayam pun me lo, bisinga buat asih mereka hore le. Menarik, pernah lau menarik. Di rusun itu biru tuan me. Okey mula. Yuyu matuan ni, cuma tau gigi deh. Yuzan angkasa sih deh, tau gigi. Aitah mana belum mari. Betul deh jisau ni le. Aitah tau gigi, awen nasi deh, cuma sih bu, anda deh mian deh. Tuh mesti bu, anda deh mian lau. Tuh mempi cina dah tu di lali. Tapi biru tuan me tu. Belum le tuan me, dia udah tuan me. Menarik, pernah lau menarik. Andi aku tu mien lo la, mien lo bisa kita bawa dah si mian jika biar de, andi le mian de, andi le mian de berjauh dari tapi doa le me, masuk mau la, yo, tangga payi chi, tangga payi de, anda siapa tak payi lah di li, kagui di li, payi chi payi de, adi de, zatori de mago bade no dah, bukan kisah di li. Anda lihat aku jodoh dengan kau berapa? Lenen, lenen dengan kau berapa? Temu, yang jijen dengan kau berapa? Temu, bisa kau buat apa sih mereka? Bayi si, bayi dia, bayi dia ni, bayi si, bayi dia ni, ubi dia jauh dari sahun doa, yu doa, hujan doa sih cha, ada mula. Tadi lenlo doa dah ni, bayi ni di bilu mari anda deh sih deh, dia malu dah yu doa, biro hujan doa tadi malu ni, nace. Jodoh pun biar biro, lama mesti kena. Jodoh pun sen biro, perikan lo bilai ada tu. Orang mula, mimi lo leh di ni, luna lutan yau sengu, masuk mana sura, di sekarang jaga, dah jauh mai yau dah. Luna lutan yau seng jauh mai yau dah. Juga kadang cuma ni ni aku le, luna lutan yau seng jauh mai yau dah, pih de edua jauh. Luna lutan yau sengu mah, masuk mana antau, belum mai yau dah. Jangan lo tu semua mai sura pih, mabo ulah. Tiup mereka witi lo kau deh witi sura langkahi bo madek he mago jodoh pun sembiro cibu dah lo bilai ame. Tak aku nyata perih nyalu mago cero iya biola. Tapi perih nyale. Kamu luna luna yo semua mah dunia sense yang wang wang tanda ni ari biar biar sijen lu sih. Bahagu aku amale mero perih sata muka.
Bagulen. Naparisa the movement go namalate at Vajam, Pishing Golem with the Ubiata Golem with the Ubu, Kajang Ju Sandy Dagolem, Madu Yuria, Vajam, Parisa the movement, Namlet, or Nanya, if you be young one watching it. Hotemala, I say young one want to go, you know, shame of Biaula. Emulu Mugusia, yeah, we better not look, but no, my love. Cannot piercing go better. Any cannot piercing to the Parisa the Mubaga, Neban Yoga, Minyan Lay Yago, Cana Sin Yang Wimpia Lepiago, Parisa the Mubaji, Mugusaria, Bluviole. ပြေဘုံကခြာသွားပြီဘာတယ်လဲအဲ့ဒီကြမ်းမှာပရိသတ်သမုပ္ပါဆုံးတာဟုတ်တယ်မလားတရှောင်းလုံးပရိသတ်သမုပ္ပါကိုနားလည်သွားမယ်အဲ့တော့နားလည်သွားအောင်ကြိုတင်းပြီးတော့သင်ကြပြီးတော့မမေးရဘူးလားအဲ့ဒါဘာပရိညာညာတာပရိညာခဲ့တာဖြင့်လူနဲ့လူတန်ရောစဉ်ကိုပရိသတ်သမုပ္ပါတဲ့ထဲသွင်းကြည့်မယ်ပေါ့ဒါမှဖြည့်ရှင်းပါလေအဲလူနဲ့လူတန်ရောစဉ်ကိုပရိသတ်သမုပ္ပါတဲ့ထဲသွင်းပြီးတော့ကြည့်
နောက်တစ်ခါတဏှာအယင်ခံဥပါဒံကံကြောင့်ယုံနံဘောလင်္ကာထဲမှာရေးထားတာကတော့အဝိဇ္ဇာနှင့်တဏှာယင်ခံဥပါဒံကံကြောင့်ယုံနံဘောဘာတပိုက်သေးရေးထားတယ်နော်အဝိဇ္ဇာနှင့်တဏှာကိုအယင်ခံမှလို့ပြောထားတာအဝိဇ္ဇာနှင့်တဏှာကို အဝိဇ္ဇာဒီဘယ်တော့ကလဲလွန်နေပြီးတော့တိတ်ကာလတော့ကောင်းဆောင်တဏှာကပြစ္ဆုတ်ဗံကာလမှာကောင်းဆောင်မူလတရားကောင်းဆောင်ဆိုတာမူလအခြေအမြစ်အရင်အမြစ်ရှိတဲ့မူလတရားနှစ်ပါးအဲ့ဒီမူလတရားနှစ်ပါးကိုအရင်ခံလိုက်တဲ့အတိတ်ကာလတော့ကအဝိဇ္ဇာကကောင်းဆောင်တယ်တဲ့ပြစ္ဆုတ်ဗံကာလမှာတဏှာကကောင်းဆောင်တယ်လို့ဒီလိုပြောတာအဲ့တော့မနေ့ကပထမဆုံးနေ့တော့ကလဲပြောပြီးပြီးခုထိုင်းနေငါဘယ်
ไอ้เนี่ยเสอลุษิเสยောက်ตัวไปอ่ะพี่ถ้าปี้ชินใส่ป้องไม่ตั้วอูล่ะบดุแลปิสุวันมาบดุก้องส่องถ้ามูลาเตียน่ะบ่มิมิโตก็มิมิโตก็ตันตระชีอย่างลงนี่ล่ะไอ้นักคู่ถูกต้องล่ะถ้าขันธ์ปริสัตตมุปบาทาก็คุณน่ะก็บอกน่ะก็สาปริสัตตมุเตตนาโรปริสัตตมุปบาทกูบอกล่ะมุกุเสียรอีอ่ะบอกไล่ถ้าจ้ะรอดิสาบดุอ่ะเสวัยปริสัตตมุปบาพอเปียพะย่ะฮ้อน่ะก็รอเจตนาโรปริสัตตมุปบาเจตนาโรปริสัตตมุปบาเลยพะย่ะ
ဆယ်ဝိုင်းပရိသတ်သမုပ္ပါမိမိတို့ခန္ဓာညာဆိုင်တော့အဲအဲခန္ဓာပရိသတ်သမုပ္ပါကိုရောက်မှညာရောက်မယ်ဟုတ်တယ်မလားဘုရားဟောတဲ့ပရိသတ်သမုပ္ပါကဘုရားဟောတဲ့ပရိသတ်သမုပ္ပါကိုနားလည်အောင်မဟုတ်ဆရာတော်ဘုရားကြီးဟောကြတဲ့ဆယ်ဝိုင်းပရိသတ်သမုပ္ပါနဲ့သင်ပေးရတာညာတာပရိညာဟုတ်တယ်မလားညာတာပရိညာလံခီးသွားပြီဆိုတော့ခန္ဓာညာဆိုင်သွားရင်အဲ့ဒါတခြားပရိသတ်သမုပ္ပါလားခန္ဓ
ကျောင်းလို့ပြုတ်တာကအတိပြုတ်ပဲကိုပြုတ်တာမဟုတ်ဘူးအဲအပွားညာနဲ့ပြုတ်နေတဲ့ခါကျတော့ဒါစဖြုတ်နေပြီမဲ့ညာနောက်ဆုံးမဲ့ညာလေးရောက်တော့ပဲပြုတ်နေပြုတ်သွားအစင်တိုင်းအစင်မကျော်စင်းနဲ့လူပြောထားတယ်နော်အဲ့ဒီတော့ပဋိစ္စသမုပ္ပါဒ်၄၅မှာအဝိဇ္ဇာနဲ့တဏှာယင်ခံလို့ဆိုတဲ့အတွက်ကြောင့်သန္တနာကိုလည်းပုပ္ပန္တလို့ခေါ်တယ်80ကဲပဏ္ဍလို့ခေါ်တယ်90ကဲ20ဖြစ်န
ဒီကောင်းဆောင်မယ်အဲ့ဒါပဋိစ္စသမုပ္ပါဒ်ကစေဝိုင်းနဲ့ခြာသွင်းကြည့်လိုက်တဲ့အခါကျတော့အဝိဇ္ဇာကောင်းဆောင်တယ်ဘုရားကိုဘယ်လိုပဋိစ္စသမုပ္ပါဒ်ဆက်မလဲဆိုတော့အဝိဇ္ဇာယင်ခံဥပါဒံကံကြောင့်ယုံနံဘောဒီထဲမှာတော့စေဝိုင်းထဲမှာတော့သူကဘုရားဟောတဲ့ဒေသနာတော့အတိုင်းစေဝိုင်းကိုရေးထလာ ဟုတ် အဲ့ဒါဖြစ်နေတာကြတော့အဝိဇ္ဇာကိုပြောလိုက်တာနဲ့တပိုင်းနဲ့အဝိဇ္ဇာနဲ့တကောကအဝိဇ္ဇာဖြစ်လာရင်ငါလဲပါမယ်ငါမထားခဲ့နေလို့ပြောတာကကိလေသာကိုသုံးပါအဝိဇ္ဇာကောင်းဆောင်ရင်နောက်ကလိုက်တာကတဏှာနဲ့ဥပါဒံနောက်ကလိုက်တာကဘယ်သူလာကောင်းဆောင်ရင်လဲအဝိဇ္ဇာကောင်းဆောင်ရင်လိုက်တာကတဏှာနဲ့ဥပါဒံကမကွေမကွာအမြင်နဲ့လိုက်နေသလိုပါအဝိဇ္ဇာကမှောက်ချပေးတယ် အဝိဇ္ဇာကမှောင်ချပေးတယ်ဒိဋ္ဌိကဝင်ပြီလဲပြီးတော့အဲ့မှောင်မှောင်ရိပ်ခိုးပြီးဝင်လာတာဒိဋ္ဌိကမှောင်ရိပ်ခိုးပြီးတော့ဝင်လာဝင်လာပြီလဲပြီးတော့ငါကွာဆိုတော့ဟိုရုပ်ကိုဓမ္မကိုဓမ္မမှမသိမသိအောင်လှုပ်လိုက်တာလေဟုတ်လားရုပ်နာဓမ္မသင်္ခါရတရားတွေကိုသင်္ခါရမှမသိအောင်အဝိဇ္ဇာကမှောင်ချပေးတော့ဒိဋ္ဌိကဝင်နားလှဲတာနားလှဲပြီးတော့ပါချနားလှဲပြီးတော့ဘယ်သူလဲဒိဋ္ဌိ
为啥个毛差别的不出现门面了屋里？门面嘞门面个话把差么多屋啦？不光一得六六，地光一得六呢，都六来着。哎，家嘛谁拿多比出来是个？但哪问错了？但哪个？哪来把差大个？这一天，哎，我打五百单，五百单，这一天出来五百单嘞嘛，把这这哎，苏州话五百单的呀，六百单嘛，苏州话这五百单。哎呀，这些个文凭，毛一考一下呢，对不对？这些个文凭拿来，咱都话个办差着，咱都话个拿多来多，我不如留下来说个嘛。但那没七六三十话个，还是留着。我听不啦？哎呀，提纲都讲白开了呀，老么嘞？他们都没水没饮水，都单排在哪里？为啥些人不都办了么嘞？但那呢？哎呀，那哈子的，那哈子的，人家没人内地呀，我们那哈子的，人家没人内地呀，那不有的，俺提阿伟给他的，别想在第一呢，弄出一条啦。มาเบี้ยวกูให้เราไม่เบี้ยวดอกงั้นเราพูดสิที่คุณเลยจีเลยเข้าใจไหมล่ะปกติเสียงเสียงสังเกตเอากูให้ท่านเลยแต่ผมไม่ดูเลยดูดิน้องบ้านยาลามามาลาดอกเป็นเลยลาดีล่ะพูดท่านตัวสังเกตเอายองที่เสียบัวอ่ะเสียสมพูดเนี่ยมาพูดสมินเสียที่เอากูท้าวดอกแกลุเล่ลุเล่ก็เงาเอาเราสิจานี่ดูดิลาดีล่ะไปรู้มาล่ะไอ้ที่พอทำไม่ดูรู้สึกว่าประตูดีเลยตาฮาซาดาอินยาเมียเนเธียตันเปยูดาวิปยูดาอันที่อาวิกันดาเชกุตาซาดาดูดูว่าดูดูก่อนที่เพื่อนที่ทำได้ง่ายกว่าที่ทำได้ง่ายกว่าดูดูเว้ยอินยาเมียเดียวกูเดียวยัยเมียเนี่ยกูเดียวเนเธียเดียวกูเดียวมีเดมีด้วยจงกันมีกันจงมีเอาได้ไหมล่ะนี่เด็ดนั่งไปยูด้าเชียนบ่เชียนไปนั่งไปยูด้าสระบาลเลยวิบยูด้าไม่เชียนบ่ไม่เชียนไปไม่เชียนน้ำไม่เชียนน้ำไม่เอ็นเอลูกกับไม่เอลูกที่อ่ะพูดสิเอลูกแต่ดูพูดเอลูกก็เอ็นเอลูกได้วิไม่เชียวเนี่ยเข้าใจมั้งล่ะไม่เอ็นเอลูกแล้วงาวิไม่เชียวกูพี่เราพูดสิมาพูดสระไม่อ่ะโอกาสส่วนโอกาสโอกาสเอลูกเอลูกมู่จังจันเนี่ยมู่จังเนี่ยเอลูกตอนมาเอลูกเนี่ยมุ่งส่งอะไรมุ่งส่งลูกลูกโอ้ก็ท่าลูกตัวมันลูกเนี่ยวิ่งเชียวอยู่นอตัวบีแล้ววิ่งไปยูด้าก็ลูกก็ลูกตุ้มยาลูกวิ่งไม่เชียวเนี่ยสุดละโอ้ก็ท่าโอ้ก็ท่าลูกลูกเลยไอ้ตัวยังมั่วโหมุ่งส่งเงยเนี่ยเงยลูกลูกเลยไอ้ตัวลูกตัวลูกเนี่ยที่พูดสิยามาใครไม่รู้ละใครไม่ยอมประตูวันลูกไปได้พิเศษอะไรที่ยังไม่รู้ที่วิ่งจากแต่หน้าอุบัติเหตุสุดเลยที่ยังต้องมาคุยลูกไม่ยาววิชาสีดานให้ด้วยเนี่ยแต่นานเนี่ยอุบัติเหตุงาบาลายไม่สุภาพเลยนะไอ้จอดีวิชาชี้ขันได้เลยไอ้จอวิชาเนี่ยแต่นายังขันบาลเลยนะวิชาเจ้าไม่ตีไปเนี่ยนะว่าวิชาพี่นะว่ามีสวาพยาหัวเธอเนี่ยขาดสระบาพยาเนี่ยอันนี้น่าหาประตูเลยเนี่ยขาดไอ้เนี่ยขาดบาพยาเนาะประตูอะไรลาพยาไม่เลยจู่จู่เลยได้ไล่แค่กามาบอกว่ายาวพยาเนี่ยขาดจีเลยเนี่ยขาดบาเราประตูอะไรลาอาเมงาพี่ชายลูกเบี้ยพี่ไม่เลี้ยงงากายกรรมผู้วิศกรรมผู้คนในลูกวัดนู้นเลยงาพี่วัดงาพี่พี่มาเมียมาอะไรเด็กขานาก็มาอะไรขานาเที่ยมาเทิดอะไรตีอะไรทูจีเลยที่ทูจีก็การลูกลูกตัวมาการลูกพี่เดียวสามารถเนตานาจะมาประตูวัดตีท่าเอ้การเด็กขานาก็ตีท่าเด็กขานาก็ตีท่าอะไรเด็กขาจะมาเด็กขานาทูจีเด็กเด็กขานาก็ทูไปสิเด็กตัวไอ้ที่ทูจีก็ตีท่าอะไรก็น่าเลยป้าชายเลยกองทุกกองเลยที่ที่เนี่ยแต่น่ะไอ้น่ะก็ไอ้กองนี้ตีท่าแล้วกูยิบีร่างก็เวซ่ากูยิบีร่างก็ไอ้ปกติน่ะตัวมันไม่ยอมสมเยสิเสียท่าได้มองชาท่าได้เข้าใจไหมล่ะมองชาทำไมท่าได้ก็เวซ่าดูเลือดเดือดเลือดเดือดมะกองเนี่ยเลือดเดือดมะเลือดมะเลือดแค่บุล่ะเลือดปีตัวเราปีตัวปีสุดปกติว่าเราไม่มีย่อยไปเลยเพราะเด็กข้างหน้าก็ไม่เอะล่ะเด็กข้างหน้าก็ไม่เลือดท่าได้ทำไมตัดดีเลยสิเลยท่าลิทุกปีท่าได้ที่ที่อันนี้พี่รอมาก่อนเนี่ยเราตัดดิวที่ที่อ่ะอะไรงาเท่เท่งาตีเมย์ตุ๊บไปเนี่ยเท่เวียนตัวพี่เลยก่อนเนี่ยด้านหน้าตีละก่อนผู้เรียนจะรอตัดดิวประตูอันตีท่าเลยจะน่าตีท่าไอ้ท่านยังรู้ได้จังเชียงงาบ้าพี่ตัวละได้จังเชียงงาบ้าพี่ตัวละเข้าใจมั้งล่ะไอ้เด็กได้จังเชียงงาบ้าที่กับเป็นลูกนี้เนี่ยมันเป็นลูกไหนมั้งลูกไหนมั้งล่ะพาลูกเลยสิรอวิชามองชาอันนี้เลยผมว่าจะจัดการนี่เลยพี่อ่ะเอาละมั้งล่ะผมว่าหลวงกันดูสวยกันดูฮะเปลี่ยวช่วยเปลี่ยวกันดูว่าเราสวยจัดดอกยี่เดียร์พูดอะไรได้เลยจัดได้ยังมั้งล่ะไปรู้มูมันเล่นได้รู้แต่ช่วงก่อนเนี่ยมูมันเล่นไม่เช่นท้ายมีดอกกุศลน่าท้ายจีนน่าชีดีเลย
ဟုတ်တယ်မလားဟိုကလည်းသူထုံးစံကမိုးမလင်းသေးသမျှဒီစံအဲ့မသိနိုင်ဘူးဆိုတော့မိုးမလင်းအောင်မိုးမလင်းနာကအမှောင်ကျနေတာလေအမှောင်ကျတာကဘယ်သူလဲအဲ့ဒါအဝိဇ္ဇာကတရားခံအဝိဇ္ဇာကအဓိကကျနေတယ်မှောင်ချတာလားမိုးမလင်းသေးသမျှမိမိတို့ကငိုအောင်ဆိုဝင်ငိုရမှာပဲရေအောင်ဆိုရင်ဘာလို့လဲကိုယ်ကအမှန်မှန်အဓိမအယူမဖြစ်အောင်လုပ်ထတာလေ ဝိဇ္ဇာကမောင်းချပေးတာလေဗျာဟုတ်ဒိဋ္ဌိဆိုတဲ့တရားကဝိပန္နလာသအဆင့်ကိုရောက်အောင်တွန်းပို့ထားတယ်ဗျာဟုတ်တယ်မလားအမှန်မှားအတိမှားအယူမှားနဲ့လောက်ထတာလေဝိပန္နလာသဖြစ်မနေဘူးလားအဲ့ခန္ဓာ၅ပါးလို့ခန္ဓာ၅ပါးဆိုတာကိုသိရလားမသိရခန္ဓာ၅ပါးကိုပဲငါဖဲသူပဲပုဂ္ဂိုလ်တ္တဝါပဲဆိုတာမပြောဘူးလားအဲ့ဒါပုဂ္ဂိုလ်ပဲတ္တဝါပဲယောက်ျားပဲမိန်းမပဲလို့ကြည်တာတကယ်တော့တ
เออรูปเพี้ยนตัวดาสรว่าไอ้ปกโกก็ตีหลุเมียนโลล่ะตีหลุล่ะเมียนแล้วไม่เมียนมูบาเพี้ยนโลแลมูมะเล่นได้บ่หมองชะทาโลเข้าได้มะล่ะทีนี้มาวิสัญญาณนี้พะย่ะล่ะสะคงอุดาบารีญาณังอุดาบารีปัญญาอุดาบารีวิสาอุดาบารีอาโลกอุดาบารีเล่นตัวไปเฮ้บาเพี้ยนตัวเลยนี่ถั่วล่ะล่ะทีนี้จําบ่ยังจิมิเลยจิแล้วบ่ก็เฮ้ โอ้โหแจ่ติโหร้องอ่ะจิมาเลยแจ่ติแจ่ติปวยกะนี่ดิโลဖြစ်น่ะเอากะปี้ตะเจรอหีหากองดากองดาตุจิมูเล่นๆล่ะเล่นๆโหกองเนี่ยบาดิဖြစ်နေလေโหโหခက်တော့อ่ะไอ้ကာတန်นี่จ้าဘူးတယ်လေแจ่ติแจ่ติปวยกะနေတာတဲ့မနဲ့လင်ကြာကိုကြီးလေးကြီးလေးကိုဘာမှမရှိဘူးတော့ဒီကောင်နေခမူတွေဖြစ်နေဟုတ်လားအဲ့ဒီကြာမှာတခြားကြောင့်သိရအမှန်သိရတာလားမိုးလင်းသွားလို့လားမိုးလင်းတော့အလင်းရောက်ကြီးလာတာအဲ့ဒါဝိဇ္
bian di di mara di nan lu biar ali. Lain tu apa bihe, siang tu apa biha, tu kuma lain apa bi boh, siang apa bi boh, lu biar lu, mana yang bi tua dah, awi zah cok tua dah. Ani awi zah cok buat ye je le. Dua le belau bian tan le sero, ada ada menyang jama siang lah. But budu zin, wala goro, toda bana goro, toda bana goro, tson tson apa sih le. Ada mula, toda bana awi zah taki go, mau taki go pera belau mian le. บ่ยังจ่อลูบ่ยังจ่อเปียวอยู่เนาะเล่บงตะบงบ่แม่เล่กูสิดาโอ้แม่นูอะล่ะเล่บงตะบงห่มล่ะบ่ห่มล่ะสรเอาน้องซุงนี่จะมาจุกก็ซาเวคลิวุยไปอยู่แม่ล่ะต้อดาบันเปยได้กี่ลีตาปะตูดีเลยสรเอาต้อดาบันบะลောက်เล้นตัวเลยสรอะเลียอยู่ตะนางา 90 อะนางอยู่ตะนางา 李鹏这帮工作的路都没说话了，俺那刘文彪，刘文彪，毛大班批他，本来接触面下的来说了，把他们一个的在那路干那个培养好他的哩，别的别人老说呀的，世界我里面牺牲强大一点当大的路标了，不露了，毛大班的面娘个，俺讲不露，但不就毛大班的面娘，但不记得，好的不啦，那个大家的面娘，那个面娘的，那个面娘的，那个来他的路啊。 耶稣，耶稣，我古没米多啊，多大把地没伢，要不老尼亚大哩？哎呦，地尼亚嘛没米多啊，这连养鸡母嘛没连得一点米啊，干了白龙地三没得。哥哥哥，别急米耶啦，记得，没面目，记得，这样讲嘛嘞没对不？没过些多一表他嘞，不但偏不偏些，过多面积啊好嘞，看那阿爸有奶奶把偏偏都管得啥路么好啦？阿弟难家路啦，没家务。 กูยิ่งทำหัวเนี่ยดังแม่ลูกจ้าเลยไม่เท่เนี่ยแต่เราเนี่ยจ้าเราไม่ก็ไม่หัวกูเขาเลยจ้าเหี้ยล่ะสิเราไม่จ้ากูพาไปเลยวิบันลาตาทรายขัดท่าละพาทรายนี่เลยมามาตาตมีมาตมีมีมามีเพียงมีมามีเพียงนี่ละเลยไอ้ทรายนี่ก็ด้วยมาช้าท่าละพงศ์เบี้ยวเลยสักงานน้าว่าเสียงถอยตัวอยู่ไม่ใช่ไม่พยายามเราไม่เสียงถอยตัวได้ไหมพยายามหัวเนี่ยเดี๋ยวเลยพาไปเลยเสียงถอยตัวได้ไหมลูกนี่ไม่จ้าบู ไม่จ้าบุสระไม่จ้าเลยไม่จ้าบุไม่เมียนเลยไม่เมียบุไม่วิบัตนาเมียมันที่มันก็ญาณะเดตนาพิยามเลยเมียมันที่มันสระก็บาพิยามเลยกูมีมีรู้ตีด้าเบ้ขันนังก็ว่ายุ่งนั่นเนี่ยบาพิเบ้ทุกข์ก็ตีด้าเบ้ตีด้าบ่อ่ะสิญาติบาดีเลยบาไม่พิลุเลยญาณะเดตนาไม่พิลุวิบัตนาเมียมันสระก็บาพิยามเลยญาณะสระก็ตีด้าเดตนาก็ มีนะญาณะก็ทัศนะก็มีแล้วมีอ่ะมั้ยเอ๊ะไอ้นักคู่สงฆ์อ่ะ
แกก็ไม่เปล่าซะนะสรุปพ่อนี่รู้ได้ดิปฏิกะต้องหมดอกลงสาเต็นถ่าล่ะเว้ยไม่ตีอูล่ะนิพพานบ่รู้ต้องอ่ะมั้ยมันดูตีเลยปุถิล่ะไม่เทยอีเลยซาชะซาชะเนี่ยกายิเสร็จๆกายิมาซาชะเสียเราอีนำแม่จี้ซงเลยดูตีดูตีไม่ตีอูล่ะแต่ไม่เมียนล่ะไม่เมียนหมดดูเมียนน่ะซาเว้ยเมียนน่ะเข้าใจมั้ยล่ะนอกสงพญาก็ดีกองนี้ก็ชุบโกจะแล้วตุ๊กษาปุถิล่ะโมฆะปุถิล่ะปุถิล่ะหลุเปล่าอ่ะมั้ยอะละกากองนี้หลุเปล
ငါကလက်ခကောင်းကြီးလို့ပြောရမလားဆိုစိတ်တို့သွားတာလေနောက်ကျမှငါထငါဖားကြောင့်တယ်လို့ပြောသည်လေဆိုပညာရှိပါပဲဩငါမှအမြင်မရှိလို့အတိအစာသိတော့ငါသိတယ်အမြင်တော့ကဲမြင်အောင်ငါတရားလုံးအားထုတ်အောင်မယ်လေဆိုပြီးရဟန်းတော်များကသွားပြီးသူတပည့်တွေရဟန်းနာဖြစ်ကုန်တာလေကိုတော်တို့တပည့်တော်တို့တရားလေးကမ္မထာလေးပြေးပါဆိုတော့ဘယ်ပြေးရမလဲဆရာသမားကိုလေဘုန်းကြီးစစ်စစ်မှန်ရင်ဆရာသမားကိုပြန်ပြီးမပြောရဘူး มันน่ะเลยไม่เปล่าเยอะกูมันน่ะเลยไม่เยอะอยู่จูนี่น่ะไม่ตีตรุลงเนี่ยเลยเสียธรรมชื่อใจอ่ะถ้าพ่อนี่เงินๆเลยๆเงินๆเนี่ยพ่อนี่ผิดแต่ดูดิไอ้น่ะโยโจ้นี่ต้องเบ้เป้ยะมั้ยแหละตุ๊ตะเป้ยะหันนาเนี่ยไอ้တော့โหๆๆโหเสียสีตัวตองไอ้เสียกำนันไปต่อเลยหลุล้วชาตีล้วชาเนี่ยน้องส่งเบ้ยอกตัวอ่ะงานกวนเล้สียอกตัวมามามาน่ะโหกวนเล้ก็ห่อมาเว้ยดิกูดีนี่แหละกวนเล้ห่อนี่ล่ะนำไม่จีนี่ล่ะเว้
Mama na nih cakap dah li. Eh, bahdi lu ni lu leh miro. Amien lah, amien lu ni lah. Adi tu masih deh. Mahdi wa mati. Tu sahaja lah dah. Bukan si ayi, bukan sahaja si ayi. Hei, ngau wasul labi ni madang ni tiye jodoh dah li. Ngau wasul ni jangan biang lah keme. Jangan apa ni biang lah madu. Sekuye ni cuit doa aja. Tiye le madui, ni le le madui. Nau sahaja wasul labi jodoh tiye ni maya gula. Kau tu jangan apa lah. Mempunyai lembih juga, wahai ngati warung, ngam mempunyai naik naik itu nilai ini terhijau dari yang sah nali, maha maha pewaran aku yang napi ne piu mehesu amat gula, ya lah, ne bang tungsi jangan tua de, tiro mesti gula, mien lah, eh mien je ne tijen si mana, ne kuma mana melu tu bawa dah, kumi melu ti ne dek awisa, awisa sura mesti dah, mesti dah, karena ngapa yang nanda wahai piye dok pada saat yang ayah lu mesti gula, ti de dia na thalu. Panahalul eh, ada bahdi, tenyadi, tenyadi, tenyadi ini ni ni lah ni, ini tenyadi ni ni lah tu jom mina bala, mabaya ti di mana lah, mahamu, kuda ada jom caya ngawa aku kubiore, ada aku mimi dekwan nali, aku kana wanya sayi biro di nayo, ini ngaku dalam aku cungbiore terasi de, kurang apa biore de, mesti mau mai me, tuwe mai mau mesi le, yang wawa sura ada jom caya panah bala, ini ngawa dalam bala ini tema. Nampak macam sumpah macam mana? Tapi kalau kalau mesti bawa jenis jenis lain, mesti mau main ni le, aku kau jenis lain, tuh ini le, bahasa bahasa mana sumpah macam mana ni mu, sumpah macam mana ni lah? Eh, tuh ini mau ni le, ni yang ni, ni yang ni, tuh ni tuh ini lah. Memang tuh mesti le, biro dia dah kuma mahu, tetapi kalau pilih lah dah pilih, tuh jam mesti le ni bi. Ada mula. Halo, amlo lo, dihalo amlo lo, dia tak ini kap, saya siwa amlo lo, wira na siwa amlo, dema siwa amlo lo, ni amiu amiu pilih ni lah dia okay, ada mula, mesti leh ni lah, halo ni lah le, panan le, nyana, nyana, kami ada jangan juga, kanan jangan lo, bemiu yau ni, bemiu belah ni tua tua, bemiu yau dek, kami ada kongjian ni dek, nyana jadi, ah, mati lo, mesti leh ni bi. Ini lama tuan ini nego, nyana tuan ini nego, mesti leh ni lah. Mesti leh biro, bahfi leh. Kute guma mau, ayen orang dia mesti leh tapi jual, mesti leh biro. Lama ni lah, lama biro biro. Nasung sumpah je leh cale jago luar yang awa bau jinji mau, kuma mesti kan leh ni biro. Kono sumpah je cale jago luar ini nale deh sekarang biro ini yang awa pilih ni lah. Kute yogi dia bahdi leh. Kuma yang awa aji leh, jual yang awa leh bahda bahve. Putus sempat ni, yang awak aje. Tapi nak visi kisah lu punya hot ada ni. Tada punya yang ali. Tapi nak visi kisah, wikanda katang kato, wikanda katang kato tu, hulu lu di lu loga lu tu ada lu biola. Kau melayu jodoh jili, tu kau lu doa macam ni. Huang kong tu lu lu, di hang kong tu lu, hu kong jang bilai le, hu tu lu lu, di kong jang bilai le, hu tu lu lu, hulu lu di lu lu buat apa? Enak apa ni? Visi kisah, nanti ya, yang awak aje ni lah. Tak ada pun pihak tuan yang mesti doa buat ada.
现在比嘞，俺那杨娃娃细腻的，杨娃娃娘娘不骂过，没事来来骂你的。俺那不都讲来着？得讲钱啊吧，罢了。俺这得讲钱啊吧，个老来就地内没有那看那的呀了的。杨娃娃讲的呀，俺爸帮比的呗。杨娃娃骗老来比干嘛？都啊讲的就来吃比来比个，他妈有那看那的，哪没骗不啦？骗别来三把嘞。为啥人看五八的干要有难博？他妈有难难博了，八博嘞，不都标嘞，不也好了？你都木了，面都木了嘞？俺看对为啥管的？别说办嘞，对嘞，对嘞的。哎，你讲，哎，你有难嘞哈？别不往个拉开的说，不也对嘞嘞？都过来都变急嘞嘞，俺想俺在山里边说了，对过变急了嘞？俺想俺在山里边讲，对过变急的了嘞？没对有了。你的咪咪都提供别人的拉给他来说培养个地的咪咪都叫做把皮路来养完完片的了。也是来让他比养我培养拉给他们来的培养个赛道他们来的他们要做养完完的呼噜噜地噜噜呼养养地养老的了我们要演戏做一样咪了黑个没培养拉拉来路咪了的。好什么啦培养拉来说皮带啦没培养多嘛来这咪的咪的。没培养下来呗，没地不都没培没那没不都嘞，不地没那没不都嘞，说了嘞，不地诈骗的嘞，阿弟讲阿拉讲讲，各样悄悄讲，杨娃娃多还没钱子落去呢，念头啥？哪里都没得讲了，他妈的念头了，念么头苦，杨娃娃和我拉的，地路拉的好路啦，地路拉的没杨娃娃拉的，杨娃娃骗你哪里？哎那将来得用钱阿爸啦，哎那你拉个路要么拉了？要来到古雅那个培养个地老木棉老木的年代表的，把那将来有难难了。干强有难不？别干俺的没有表来表面背来了，没地路不要来，但是他培养地的，没米多还没地不？没有有难不哪来哪个？我路看你家了就还没个那个哩，那哪里米米的老难比的边啊边啊哪里呀？那哪里米米的老难比的？啊，我阿来隔离机啊，老五没说比老兵谁我们路过边的啦。隔离机啊，哩，我哩单单哩，咪咪哩说，隔离包上哩没落的，或下午啊，赶根本没有得落的。那我他妈的别起来的啦哩，别起比了，妈的老逼，单单哩咪咪哩，怕伢那老那逼，怕妈的嘞，人家违反了的，撇大的，妈，好了，妈的背你啦哩，妈比了，隔离啊，对来的，对妈大的，这个哩嘛，怕妈大不嘞？这个西南啊，将来有奶奶了，有奶奶嘛都对的了。那别也不管了他，别也包着嘞。管不着嘛，妈的老辈的，阿弟妈的都垫背的了嘞。垫背嘞，背嘞，我和隔离啊，老头讲，哦，俺出来撇多了，俺撇多比，俺撇多嘞，多个弟有奶家的你啊，陪你啊嘞。刘伯，哎呦，弟有奶你啊，把撇多嘞。刘撇多比，有奶你啊。有那里有那路啦，看那阿爸啦，路啦有那哪啦？古天尼说有那哪说啦，没那让别人表你呀的，好的不啦？路嘛路啊路表你哪里？路嘛某一部分本来路段你那没来说啦，干嘛说别人比了五百单是可以的，别人表的嘞？阿妈阿爸，阿妈阿爸，阿妈是本来你路也没来说啦，哎那五百单是可以，说还弄弄完就我违反了他骗你的直播。把他包嘞，哎，这路哈技术没抓住啦。哎，那以前的怎么样？后没看问题，南阳王那么看木，哎，你不过也有那么看木。他那家的哈，路的卡技术啦，哦，把嘞，哎，路的卡技术那个，这地方毛衣呢啊，个工资也细细的，你嘛嘞？他那南阳王嘞，你那南阳王嘞，第二个尾巴的那南阳，问题呢，两个月把两个月嘞，没看问题。把问题嘞，你像烂了没烂了，那里没落灰，没什么不离不拉的，朋友，没什么不离不拉的哩。啊，烂烂啊，你多少多，路数多一样，弄个呢，看那阿爸说呢，如果有那难，有那难个路路都路你哪里？路嘛路啊，路是这天下所有你的叫，你路也标我们啦，那得那地地也占了，再看下地地也占了便宜嘞，把地地嘞。后没看到问题嘛？没什么不离不拉撇的，没什么不离不拉的。他将来送那边干了他了，俺的送那边啊，他家长包他了，他家也代替养包他了。他家也代替西南，潮汕那边都代替西撇的路标了。且看看他家也代替，
กูจะมาไม่มาที่มาเลยลุบไปเลยที่จังขันนั่งว่ายุ่งนั่นนับไปเลยที่ฉันพิจารณาแล้วลุบพิจารณาแล้วไอ้ลุยลุบเช่นเนี่ยมีอะไรเตะอุ้มไอ้ที่โบเลขามาละไอ้ล้านบ่เราไม่อยากกูเมฆาวิธีสิ่งเมฆาสุนัขล้านสุนัขที่ตั้งแต่นั้นโซนเนี่ยอุศิลาโซนเนี่ยเป็นกับบาปยามเลยล้อยามเลยตุลล้อละเชื่อกันแต่กันยาที่ยีดันล้านยี่เพี้ยนเลยที่จังบอกว่าถ้าไปนี่เลยที่ล้านขี้บ่มาบาปเพี้ยนเลย ไปนี่เลยแต่ยังไม่รู้มือกูเสียดอยอ่ะวิบัติหน้าชิมูน่าจะได้ที่เพียวมือเชิดฮาลูกเบี้ยวละนั่นไปนี่เลยประตูว่าไปเสียดอะไรแต่การยาดีดีแต่การยาดีที่อาไปเสียดอะไรแล้วหมดนัวมาหัวใบยังที่ใบยังงัดนั่นตอนนั้นเนี่ยอุศิระแล้วงั้นมีสิมาปฏิบัติแล้วไอ้แล้วหมดมาตั้งแต่ส่วนเนี่ยอุศิระส่วนนั่นเป็นการหัวใบยังเลยที่ใบยังเลยว่ามาเลยการที่มาลุยามละไอ้แล้วหมดเจ็ดตัวมากูจะแล้วหมดไม่ได้กินแล้วที่มาเกี่ยวกับไปได้ แม่รู้กูเป็นแล้วตัวไปมาเว้ยเอาเดี๋ยวมาละไปได้เลยสิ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 ส
You must have a man at the manaku, yom with her. A man at the manaku, yom with her, the champion, you mafia. And I, but these are the Mubada Teji, Ubada. Ale Ubada, Pago, Muga, Kaila, they come, Pazanga, Kaita, but I'm not going to Lumotrado. Yes, where did the Jacob Ali? Swatolu Yaoma. I think you swear you had the Bogo Ubada and Lucora. I got the Ubadania, she needed my Luma, Luva, Luso, Nedra, Behojan the Loho, Bjorjan the Lubio, Commander said, I Luama Biao. Mabio the man, the game of Wimu. Oh, the Mla, Dilan said, Dog and Yamala. May have Luha Luda Yose, Masomene, Luha Luda Yose, get Luda Yose, Siamaga, Mugusia, or Yaya, Siamaria, Machiula. She lays you like a Luha Pupia, Lula Yonanala. Lula Kanangavala. Eh, Kalu, Kanangama, Kanangama Mobu, Menu de Dreha, Lu Mobu, Yetabu Danyanga, Dilushi, Yonena, a Jow, a Jo, Kanangava, Yonena, Pibia, Yonena, Pibia, and a Banyale, Yetabu Danya, Ching, and a daily building, you know, and a cape out, cape out, cape out, Mapita, Arina. And on the same mark, Mara, don't you say mark, Yonena, a John Joe, Kanangaba, Pibia. Pibia Soma, Pondoma, Pibia Soma, the Campo and Dora Ubiora. Yonena, Kanangaba. Sisabo Penicelli. Man, you look at the other door, the Hobel Group, Polly, Setoki, Setoki Piana. What don't give a piama? Otemla. Yet Abudania, a warm wine in my barbale. Yonena, a John Joe. สิสิขันธ์มั้ยเอาล่ะมั้ยล่ะดาภิญญ์ก็โมเสรอยอ่ะอะล่ะก็ตีนไปล่ะโหจะมนุษย์สิสิเลยมั้ยสิสิลูกมาม่าไก่ป่วยมาย้ําหมดโหมีลูลายุ่งแน่น่ะล่ะลูลาขันธ์ 9 ဘယ်လိုဖြစ်နေတာလဲဆိုတော့ညာတံပရိညာပေးလိုက်တယ်သွားတယ်ဆိုလို့ရှိရင်လဲသွားချင်တာကနန်းသွားတာကသွားနေရင်ပါလေအဲယုံနေနာခင်ဗျားတို့သွားနေရင်ဟိုသွားချင်တာကနန်းသွားတာကယုံမယုံနဲ့နော်လှုပ်လို့လှုပ်လို့နဲ့သွားနေတယ်ပါလေဘာသွားနေတာလဲဘယ်သွားချင်တာကနန်းသွားတာကယုံလို့မလုံးနဲ့နော်သွားနေရင်ယုံနေနာလို့ဆိုလို့တယ်တဘောထိုင်းနေရင်လဲထိုင်ချင်တာကနန်းထိုင်တာကထိုင်းနေရင်လဲပါနဲ့ပါ ไอ้นี่เองแหละไอ้ยุคเนี่ยน่ะไม่เป็ดเลยซะตีไปอันนั้นตีไปนี่ล่ะไม่เป็ดเลยซะตีไปนี่เลยดิโอไม่ตีได้อวิชชาลาออมล่ะอันนั้นตีนี่ตะเพียกาลบะแล้วยุคเนี่ยน่ะกูตีนี่ตะเพียกาลบะแล้วอันถ้ายุคเนี่ยน่ะตีตะเพียกาลตึกกายาล่ะอันนั้นมากัดแต่ดิฐิกัดไหนนี่ล่ะไม่กัดไหนหรอกดิฐิกว่าไม่นี่อูล่ะอันนั้นยุคเนี่ยน่ะกูตีโลตึกกาดิฐิกว่าล่ะถ้าเพียงกว่าลูกว่าถาวรพญาผันเส้นน่ะล่ะไอ้ยุคเนี่ยน่ะถา
ဖျားဟောတယ်
ဝိဇ္ဇာယင်ကန္တတဲ့တဏှာဥပါဒံကံကြောင့်ဖြစ်တာဝိဇ္ဇာယင်ကန္တတဲ့တဏှာဥပါဒံကံသည်သာဝရဖျားဖန်ဆင်းခြင်းလားဓမ္မတည်းတည်းလားအကြောင်းတရားတွေဟာလေဓမ္မတည်းတည်းတွေကြီးတဲ့ရေသာဝရဖျားလည်းမဟုတ်ဖန်ဆင်းခြင်းလည်းမဟုတ်ဘူးဓမ္မတည်းတည်းပဲလို့အကြောင်းတရားပေါ်မှာအသိဉာဏ်မရှင်းဘူးလားအသိဉာဏ်ရှင်းလဲရှင်းတော့တရားတည်တာလားဝိသိကိစ္စတည်တာလားဒါမျိုးပြန်ပြီးဒိဋ္ဌိ
ကျောင်းကျိုးစံလေးကမျက်စိနဲ့ဆင်းနဲ့ဆုံနဲ့မြင်စိပေါ်တယ်ဆိုတာတခြားလားအကျောင်းကျိုးစံတာလားအကျောင်းကျိုးစံလေးဆိုတော့တိဏ္ဍသင်္ကတိဖတ်တာပေါ်တာနဲ့ဒီပိုင်းနဲ့ခန္ဓာဘာနာပါအဲဒီခန္ဓာ၅ပါးပေါ်တယ်ခုမိမိတို့ရထားတာဒီတခြားလားခန္ဓာ၅ပါးလားယုံနဲ့နံကောမဟုတ်ဘူးလားအကျောင်းကျိုးကောမဟုတ်ဘူးလားခန္ဓာ၅ပါးကောမဟုတ်ဘူးလားအဲ့ဒါတခြားလားကုသဏ္ဍမှာအဲ့ဒါခန
ခန္ဓာ၅ပါးယုံနဲ့နံကလို့ဒီတော့ကဘာဒိဋ္ဌိကွာအကြောင်းကျိုးလို့ဒီတော့ဘာသိဝိသေကိစ္စခန္ဓာ၅ပါးလို့ဒီတော့အဲတဏ္ဍသင်ညာနဲ့ဇီဝသင်ညာလူတန်ရောစင်ရကြံသေးလူအကုန်လုံးကုန်သွားမှာနော်တတ္တဝါပဲတတ္တဝါပဲလူပဲတတ္တဝါပဲဆိုတော့သင်ညာကြီးရဒိဋ္ဌိသာကုန်ကဖြုတ်တာခင်ဗျားတို့ဘာဖြုတ်တာလဲအမှန်မှားအယူမှားသာဒိဋ္ဌိကိုဖြုတ်တာယုံနဲ့နံလူတွေတော့ဘာဒိဋ္ဌိကွာအကြောင်းနဲ့ကျိုးလို့သိတော့ဘာသိသင်ညာကြံနေသေးတယ်လေလူဟာလူတန်ရောစင်မစွန်မဲနဲ့ဆိုလူဆိုတဲ့အမှတ်တင်ညာရှိနေသမျှလူတန်ရောစင်မပြုတ်ဘူးလူတန်ရောစင်လူတင်ညာပါဖြုတ်ပြရမှာလူဆိုတဲ့အမှတ်ငငယ်လေးတုန်းကအမှန်မှအောင်လှုပ်ပေးလိုက်တာလေအဲ့ဒါအတင်ညာကိုဘာလှုပ်ပြရအောင်မလဲဒိဋ္ဌိရင်ဖြုတ်ရုံနဲ့မကဘူးတင်ညာပါပြုတ်ရမယ်အဲ့ဒါတင်ညာဘယ်ချိန်မှပြုတ်တယ်လဲခန္ဓာ၅ပါးခန္ဓာ၅ပါးလူသိလိုက်တဲ့အချိန်မှတခြားပြုတ်တာလားတင်ညာပြုတ်တာလားတင်ညာတင်ညာကြောင့်ဖြစ်လာတဲ့လူဆိုတဲ့အမှတ်တင်ညာပြုတ်တာလေလူလားလူလားယူပခန္ဓာလားအနုဒါရတို့ပါတိတို့ဘုရားဟောတဲ့အခါကျတော့ယူတတဝါလားယူပခန္ဓာလားတတဝါလားဝေဒနာခန္ဓာလားဝေဒနာခန္ဓာမေတ္တဝါပါလို့လားဆိုတော့မမဟုတ်တမ်းမေတ္တဝါဆိုတော့ခန္ဓာ၅ပါးအပေါင်းကိုပြောတာလားဆိုပြန်တော့လေပြောနိုင်မှာဘူးတတဝါမရှိမှမရှိပဲနဲ့ခန္ဓာယုတ်ခန္ဓာ၅ပါးယုတ်နဲ့၂ပါးပဲရှိတာပဲလေခန္ဓာ၅ပါးသာလည်းရှိတရားပဲဆိုတတ္တဝါပြုတ်မသွားဘူးလားအဲဒါတတ္တသင်ညာနဲ့ဇီဝသင်ညာကွာတာခန္ဓာ၅ပါးကိုသိတော့အဲဒါယုံနဲ့နံလို့သိတော့ကဘာဒိဋ္ဌိကွာအကြောင်းနဲ့အကျိုးလို့သိတော့ဝိသေကိစ္စသည်ခန္ဓာ၅ပါးလို့သိတော့တတ္တသင်ညာနဲ့ဇီဝသင်ညာကွာတယ်ဘာပဲကြံတော့ခန္ဓာ၅ပါးပဲယုံနဲ့၂ပါးပဲကြံတော့တယ်လေပုဂ္ဂိုလ်တို့တတ္တဝါတို့ယောက်ျားတို့မိန်းမတို့ပြုတ်ကုန်ပြီလေဘာနဲ့ဘာပဲကြံတော့ခန္ဓာ၅ပါးပဲကြံတော့တယ်အဲ့ခန္ဓာ၅ပါးကဘယ်သူတွေလဲယူပဲခန္ဓာဝေဒနာပင်ညက်ခန္ဓာသင်္ခါရခန္ဓာပင်ညက်ခန္ဓာဆိုတာတခြားလားအမှန်သားလားကြည့်ဆိုင်တဲ့ခန္ဓာ၅ပါးထဲမှာဒါကတပိဒါအထုတ်ကြီးလို့စာရေးထားတယ်ဘာထုတ်ကြီးလဲဒီဘက်ကတချို့တပိဒါမပါဘူးတထုတ်သေးရဲ့တပိဒါထုတ်ကြီးတထုတ်သေးရဲ့ဘယ်သူအမှတ်ထားတာတင်ညာဆိုတော့မှတ်တမ်းပဲရေးထားတဲ့အိတ်ကြီးမှာအဲ့ဒါကြီးမပြက်ဘူးလေတင်ညာခန္ဓာရှိနေတယ်များမပြက်ဘူးဟုတ်တယ်မလားကိုကသာမေ့သွားတာလေမေ့သွားကမှဘာလဲဟာဆိုစာအုပ်လေးလှမ်းရှာတာရှိသေးတယ်လေရေးထားတော့မပြက်ဘူးလေဟိုမှာခန္ဓာ၅ပါးထဲမှာထည့်ရေးထတာအဲ့ဒါကကပီးကြောက်စာတင်တာနဲ့ခိုင်မြဲတယ်ပြက်အထုတ်ကြီးကြံမနေဘူးလားဘာအထုတ်ကြီးလဲတန်ရောစင်အထုတ်ကြီးလူတော့ပြုတ်သွားပြီလူတော့ပြုတ်သွားပြီ။ဘာကြံသေး?ဂိတ်ကပွင့်မလား?လူနဲ့သုတ်တန်ရောစင်မစွန်သေးလို့ဂိတ်မပွင့်သေးဘူး။ညနေကျမှဂိတ်ဆက်ပွင့်မယ်။ဟုတ်လား?ကဲချိန်စီပြီးသာလူသုံးညီကော။